ମିନିମମ୍ ମାନେ 15ରୁ 20 ହଜାର ଟଙ୍କା ଅଛେ, ଏଟା ମିନିମମ୍‌ର କଥା। ଆପଣ ଯଦି ଦୁଇ ତିନିଟା ମେସିନ୍ ଲଗେଇଦେବେ ବୋଇଲେ ଆଉ ବି ଜେନେରେଟ୍ କରିପାରବେ, ଆଉ ପିଲା। ତ ଏଥିରେ କାଣା କାଣା ହେଇପାରସି? ସାର୍, ବଫେ ସିଟ୍ ବାହାରି ପାରୁଛି ଆଉ ଦନା ବି ବାହାରି ପାରୁଛି। ଡାଇ ଯଦି ଚେଞ୍ଜ କରିବେ, ସବୁ ପ୍ରକାର ପେପର ପ୍ଲେଟ୍, ଯେମିତି ଆପଣ ଦେଖୁଛନ୍ତି, ମୋମୋ ପ୍ଲେଟ୍, ଚାଟ୍ ପ୍ଲେଟ୍, ଗୁପଚୁପ, ଦନା, ଦହିବରା, ସବୁ ପ୍ଲେଟ୍ ବାହାରିବ, ମେସିନ୍ ଗୋଟିଏ ସାର୍। ପେପର ମାନେ କେତେ କାଣା କଷ୍ଟ ପଡୁଛେ ଆଉ ର ମେଟେରିଆଲଟା କେନୁ ଆନୁଛନ୍? ମସିନ୍‌ର କଷ୍ଟ କାଣା କେତେ ପଡ଼ିଥିଲା ଆଉ କାଣା EMIରେ ବି କାଣା ଅପସନ୍ ଅଛି କି କାଣା? ଭାଇ, ଆମର୍ ସାଇଡ୍‌ରେ ତ ଜାନିଛ, ଅଧିକାଂଶ ଲୋକ୍ ମାନେ ଆମର୍ ମେହେଜି ଟୁକେଲ ଯେନ୍ ମାନେ ବି ଅଛନ୍, ଘରେ ଖାଲି ରନ୍ଧା ବଢ଼ା କରୁଛନ୍ ଆର୍ କିଛି କାମ କବାର୍ ନାଇଁ କରବାର୍ ବୋଲିଆଟା ଆଉ ମାନେ ଟାଇମ୍ ୱେଷ୍ଟ ହେଇଯାଉଛେ ତାକର୍। ଆଉ ପିଲାମାନେ ବି ବହୁତ ସାରା ଅଛନ୍ ଯେନ୍ ମାନେ କି କିଛି କାମ କବାର୍ କରି ନାଇଁ ପାରବା। ତ ତାକର୍ ଲାଗି ମୁଇଁ ଆଜି ଗୁଟେ ଭିଡିଓଟେ ଆନିଛେଁ, ଯେନ କି ତୁମେ ମାନେ ଆରାମ ସେ ମାସେ କି 15ରୁ 20 ହଜାର ଟଙ୍କା ଇନକମ୍ କରି ପାରବ। କିଛି ନି, କାଣା କାଣା ସେଟଅପ୍ ଲାଗବା, ମୁଇଁ ତୁମକୁ ଚାଲ ଦେଖଉଛେଁ। ତ ଇହାଦେ ମୁଇଁ ଗୁଟେ ଭୁବନେଶ୍ୱରର ଗୁଟେ ଜାଗାକେ ପଲେଇ ଆସିଛେଁ, ଯେନ କି ଗୁଟେ ମ୍ୟାମ୍‌ଟେ ତାକର୍ ଗୁଟେ ସେଟଅପ୍‌ଟେ ବନେଇଛନ୍, ଖଲିଦନା ମସିନ୍ ଭଲିଆଟା। ଆଉ ସେମାନେ କେନ୍ତା କାଣା କରୁଛନ୍, କେତେ ଟଙ୍କା ଇନକମ୍ କରୁଛନ୍, କାଣା କାଣା ଇନଭେଷ୍ଟ ଲାଗିଛେ, ସବୁ ବତାମି, ଚାଲ। ଓକେ, ତ ତାକର୍ ଘରକେ ମୁଇଁ ପଲେଇ ଆଇଲିନ ଇହାଦେ ବର୍ତ୍ତମାନ। ଆଉ ଏଇଟା ହଉଛନ୍ ସେନ୍ ମ୍ୟାମ୍। ଆଉ ମ୍ୟାମ୍ ନମସ୍କାର। ଆଜ୍ଞା, କେମିତି ଅଛନ୍? ନମସ୍କାର। ଭଲ ଅଛି ସାର୍। ଆଉ ତମର, ମୁଇଁ ମାନେ ମୋର୍ ଦର୍ଶକ ମାନେ କହିଛେଁ କି ଆପଣ କେନ୍ତା କେନ୍ତା କରି ଇନକମ୍ ଜେନେରେଟ୍ କରୁଛନ୍, କାଣା କାଣା ମସିନ୍ ମାନେ ଲଗେଇଛନ୍, ସେ ବାବଦରେ ଟିକେ ଆପଣଙ୍କୁ ପଚରାମି। ତ ପହଲା ମେସିନ୍ ଟିକେ ଦେଖେଇଦେମା। ଆଜ୍ଞା ସାର୍, ଆସନ୍ତୁ। ଆଉ ଏଇଟା ହଉଛି ସେ ମସିନ୍‌ଟା, ଦେଖିପାରୁଥିବ। Yes. ଏଇଟା double die machine sir. Double ଡାଇ ମସିନ୍। ଆଜ୍ଞା, ଡବଲ ଡାଇ। ତ ଏଥିରେ କାଣା କାଣା ହେଇପାରସି? ସାର୍, ବଫେ ସିଟ୍ ବାହାରି ପାରୁଛି ଆଉ ଦନା ବି ବାହାରି ପାରୁଛି। ଡାଇ ଯଦି ଚେଞ୍ଜ କରିବେ, ସବୁ ପ୍ରକାର ପେପର ପ୍ଲେଟ୍, ଯେମିତି ଆପଣ ଦେଖୁଛନ୍ତି, ମୋମୋ ପ୍ଲେଟ୍, ଚାଟ୍ ପ୍ଲେଟ୍, ଗୁପଚୁପ, ଦନା, ଦହିବରା, ସବୁ ପ୍ଲେଟ୍ ବାହାରିବ, ମେସିନ୍ ଗୋଟିଏ ସାର୍। ଗୋଟେ ମେସିନ୍‌ରେ ସବୁ ହେଇପାରିବ। ଆଜ୍ଞା, ଖାଲି ଡାଇ ଚେଞ୍ଜ କରିବାକୁ ପଡିବ। ଡାଇ ଖାଲି ଚେଞ୍ଜ କରିବ। ଆଜ୍ଞା। ଡାଇର ମିନିଂ ହଉଛି ଏଇଟା ଯେନ୍ ଉପରେ ଯେନ୍ ଦେଖିପାରୁଥିବ, ହଁ। ଏଟାକେ ଡାଇ କୁହାଯାଏସି। ଏଟାକେ ଖାଲି ଚେଞ୍ଜ, ମେସିନ୍ ଗୁଟେ ହିଁ ଥିବା, ବଟ୍ ଇ ଡାଇକେ ଚେଞ୍ଜ କରି କରି ତୁମେ ଖଲି, ଦନା, ପ୍ଲେଟ୍, ମାନେ ବହୁତ ସେ ଜିନିଷ, ସବୁ ଜିନିଷ ବନେଇ ହେବା। ତ ଟିକେ ଡିଟେଲ୍ସରେ କଥା ହେମା ମ୍ୟାମ୍, ଟିକେ ବାହାରେ ବସିକେ। Yes sir, yes sir. ତ ଇହାଦେ ମୁଇଁ ତୁମକୁ ପୁରା ଡିଟେଲ୍ସରେ କହିଦେମି କି କେନ୍ତା କେନ୍ତା କରି ମସିନ୍ ଲଗେଇ ପାରବ, କେତେ ଟଙ୍କା ଇନକମ୍ ଜେନେରେଟ୍ ହଉଛେ, ଆଉ ମ୍ୟାମ୍ କେନ୍ତା କରି ତାକର ଫ୍ରି ଟାଇମ୍‌ରେ ୟୁଜ୍ କରି କରି କେନ୍ତା କରି ବହୁତ ସାରା ପଇସା କମଉଛନ୍। ଚାଲ ପଚରାମା। ମ୍ୟାମ୍, ଆପଣଙ୍କର ନାଁ ଟିକେ ଆଉ ଇଣ୍ଟ୍ରୋଡକ୍ସନ୍ ଟିକେ କହିଦଉନ୍। ନମସ୍କାର, ମୋ ନାଁ ହେଉଛି ନମିତା ବାରିକ। ମୁଁ ବଢ଼େଇବାଙ୍କ ଛକ ପରକରଣ ସାଇଡ଼ରେ ରହେ, ଯୋଉଟାକି ଲିଙ୍ଗରାଜ ମନ୍ଦିର ପାଖରେ। ଆଉ ରହିଲା ମୁଁ ଯୋଉ ବିଜନେସ୍ କରୁଛି ଆଉ ଯୋଉ ମେସିନ୍ଟା ସେଟଅପ୍ ନେଇଛି, ସିଏ ହେଉଛି ମୋରି ଘରେ ହିଁ ପକେଇଛି। ମାନେ ଇ ମେସିନ୍ ବାବଦରେ ଆପଣ କେନ୍ତା ଜାନଲେ? ମାନେ ଆପଣଙ୍କର ଘର ପାଖେ କିଏ କହିଥିଲେ ନା ୟୁଟ୍ୟୁବରୁ କି ଇଣ୍ଟରନେଟରୁ କେନୁ ଜାନି ପାରିଥିଲେ? ସାର୍, ମୁଁ ତ ଆଗରୁ ସର୍ଭିସ କରୁଥିଲି। ସର୍ଭିସ କରୁଥିଲି, ଯେହେତୁ କି ଛୋଟ ଛୁଆ ଥିଲା ଆଉ ସର୍ଭିସ ସମ୍ଭବ ହେଲାନି। ତାପରେ ଯେତେବେଳେ ମନସ୍ଥ କଲି ଯେ ମୁଁ କିଛି କରିବା ପାଇଁ ଚାହୁଁଛି, ପ୍ରାଇଭେଟ ସେକ୍ଟରରେ ଆଉ କେବେ ବି ହେଲେ 10-12 ଘଣ୍ଟା ଦେବା ପାଇଁ ମୋ ପାଖରେ ଆଉ ସମୟ ନଥିଲା। ତ ସେଥିଲାଗି ମାଇଣ୍ଡରେ ସବୁବେଳେ ଚାଲୁଥିଲା କିଛି ଗୋଟେ କରିବି, ଘରେ ସେଟଅପ୍ ନେବି। ତ ଏମିତି ଦେଖେ, ସାମ୍ନା ଘରେ ଜଣେ ଆଣିଥିଲେ ଧୂପକାଠି ମେସିନ୍, ତ ମୁଁ ତାଙ୍କଠୁ ଦେଖିଥିଲି। ମୁଁ ମ୍ୟାଗଜିନ୍ କ'ଣ ଆଉ ବହୁତ ଦୁଇ ତିନିଟା କମ୍ପାନୀ ବି ଯାଇଥିଲି, ସବୁଠୁ ମୋତେ ପେପର ପ୍ଲେଟ୍ ମେସିନ୍ ହିଁ ଭଲ ଲାଗିଲା, ଯେହେତୁ କି ପ୍ରତିଦିନ ମୋର ପେପର ପ୍ଲେଟ୍ଟା ଦରକାର ହୁଏ, ଯେହେତୁ କି ମୋର ମନ୍ଦିର ଘର, ପ୍ରତିଦିନ ମୋତେ 200-300 ପତ୍ର ମୋର ବାହାରୁ କିଣା ହେଉଥିଲା। ତ ମୋ ମାଇଣ୍ଡ ସେଦିନ ସେଟଅପ୍ କଲି, ନାଇଁ, ମୋତେ ଖଲିପତ୍ର ମେସିନ୍ ହିଁ ଭଲ ଲାଗୁଛି, ମୁଁ ଖଲିପତ୍ର ମେସିନ୍ ପକେଇବି। ମାନେ ଆପଣ ଆଗରୁ କେନ ଜବ୍ କରୁଥିଲେ ନା ଏମିତି ହାଉସ ୱାଇଫ୍? ସର୍ଭିସ କରୁଥିଲି। ବ୍ୟାଙ୍କରେ ସର୍ଭିସ କରୁଥିଲେ, ମାନେ ଏବେ ଆଉ କରୁନାହାନ୍ତି ନା? ନା, ଆଉ କରୁନି। ଯେହେତୁ ଛୋଟ ଛୁଆ ହେଇଥିଲା ସେତେବେଳେ ମୁଁ ଛାଡ଼ି ଦେଇଥିଲି। ଆଉ ଏବେ ତ ଏଇ ବିଜନେସ୍ ପ୍ରତି ମାଇଣ୍ଡ ହେଲି, ଆଉ କିଛି ସର୍ଭିସରେ ଇଏ ନାହିଁ। ଆଚ୍ଛା, ଆଚ୍ଛା। ମାନେ ଯଦି ଆପଣଙ୍କର ପାଖେ ବି କିଛି, ମାନେ ଆପଣ ବି ଯଦି କିଛି କାମ କବାର୍ ନି କରବା, ଘରେ ବସି ରହିଛନ୍, ମୋବାଇଲ ଖେଲୁଛନ୍, ତ ଏନ୍ତା ଗୁଟେ ସେଟଅପ୍‌ଟେ ବନେଇ କରି କେତେ ଟାଇମ୍ ତକ୍ ଆପଣ ଦଉଛନ୍ ଏ ମେସିନ୍? ଏଇଟା ଜଣେ ସର୍ଭିସ କରିକିରି ବି କରିପାରିବେ। କାହିଁ କରିପାରିବେନି? ସର୍ଭିସ ତ ଆପଣ ଦିନ 10ଟା ବେଳେ ଯାଉଥିବେ, କିମ୍ବା ଆପଣ ଏଇଟା ଫ୍ରି ସମୟ, ଯେତେବେଳେ ଯେଉଁ ମୁହୂର୍ତ୍ତରେ ଆପଣ ମେସିନ୍ ଲଗେଇ କାମ କରିପାରିବେ। ଜଣେ ସର୍ଭିସ କରିକି ବି ତାର ସାଇଡ୍ ବିଜନେସ୍ ହିସାବରେ ବି ସେ କରିପାରିବ। ଆଉ ରହିଲା ଏଇଠି ମୁଁ ଏଇ ମେସିନ୍ରେ ମୁଁ ଜମାରୁ 2 ଘଣ୍ଟାରୁ 3 ଘଣ୍ଟା ସମୟ ଦେଉଛି, ଯେଉଁଟାକି ସକାଳେ ଟିକେ ସମୟ ଦିଏ, ଦିନ 11ଟାରେ ସମୟ ଦିଏ। ଆଉ ରହିଲା ଯଦି ମୋର ବେଶୀ କିଛି ଅର୍ଡ଼ର ଥାଏ, ତ ଦିନରେ ତିନି ଥର ମେସିନ୍ ଦେଲେ ସେ 3-4 ଘଣ୍ଟା ସମୟ ଦିଏ। ନହେଲେ ପ୍ରତିଦିନ ମୁଁ 2 ଘଣ୍ଟା ସମୟ ହିଁ ଦିଏ, ଯେଉଁଟାକି ମୋର ପ୍ରତି ଡେରେ ପ୍ରଡକ୍ସନ୍ ହେଉଛି 1800 ଟଙ୍କା, 1800 ଭଳିଆ ପ୍ରଡକ୍ସନ୍। ମେସିନ୍ର ପ୍ରଡକ୍ସନ୍ ହେଉଛି ପର୍ ଆୱାର 1000। ଓ ଆଚ୍ଛା, ମାନେ ଦିନକେ ଖାଲି 2 ଘଣ୍ଟା ନ ଟାଇମ୍ ଦଉଛନ୍, ମାନେ ଏନ୍ତା ନି ସେ କି ପୁରା ଦିନ ସାରା ଫୁଲ୍ ଟାଇମ୍ ଦେବାର ଅଛେ, 2-3 ଘଣ୍ଟା, ମାନେ ଫ୍ରି ଟାଇମ୍ ଯେନ୍ଟା ବି ଅଛେ, ଯେତେବେଲେ ବି ବାହାର କରି କରି କରିପାରବେ। ଆଜ୍ଞା। ମସିନ୍‌ର କଷ୍ଟ କାଣା କେତେ ପଡ଼ିଥିଲା ଆଉ କାଣା EMIରେ ବି କାଣା ଅପସନ୍ ଅଛି କି କାଣା, ଦର୍ଶକ ମାନେ କହିବେ? ନାଇଁ। ମ୍ୟାଗାଜିନ୍ରେ ତ ପେପର ପ୍ଲେଟ୍ କ'ଣ, କୌଣସି ମେସିନ୍ କଥା ମୁଁ ଜାଣିନି, କିନ୍ତୁ ପେପର ପ୍ଲେଟ୍ ପାଇଁ EMIର ସୁବିଧା ନାହିଁ। ଆପଣ ଆଉ କେଉଁଠୁ ପଛେ ଲୋନ୍ରେ ଆଣିକି, କିନ୍ତୁ ଡାଇରେକ୍ଟ ପେମେଣ୍ଟ ହେଉଛି ମ୍ୟାଗାଜିନ୍। ମାନେ ଆପଣ ପୁରା ଫୁଲ୍ ପେମେଣ୍ଟ କରିକି ଆଣିଥିଲେ ମ୍ୟାଗାଜିନ୍ରୁ? କ'ଣ ମାନେ କେତେ କଷ୍ଟ ପଡ଼ିଥିଲା? ସାର୍, ଏଇ ସେଟଅପ୍ଟା କରିବା ପାଇଁ ମୋତେ 1,20,000 ଟଙ୍କା ଖର୍ଚ୍ଚ ହେଇଯାଇଥିଲା। 1,20,000? ୟେସ୍, ଧନତେରସ ଥିଲା, ମୁଁ ଧନତେରସରେ ଆଣିଥିଲି, ଅଫର୍ ଥିଲା, ପ୍ରାଇସ୍ ଅଧିକା ଥିଲା, କିନ୍ତୁ ମୋତେ ଅଫର୍ରେ ବହୁତ ଭଲ ପ୍ରାଇସ୍ରେ ମିଳିଯାଇଥିଲା। ଆଉ ତାର ଅଛି, ତାର ଯୋଉଟାକି ଇନଷ୍ଟଲେସନ୍ ଥିଲା ଆଉ ତାଙ୍କର ଟ୍ରେନିଂ, ଏସବୁ ଫ୍ରି ଅଫ୍ କଷ୍ଟରେ ହେଇଯାଇଥିଲା। ମୋତେ ସେଇ 1,20,000 ଭଳିଆ ହିଁ ପଡ଼ିଯାଇଥିଲା ସେଟଅପ୍ ନେବା ପାଇଁ। ଆଚ୍ଛା, ଆଚ୍ଛା। ମାନେ ସେଟଅପ୍ ନେଲା ପରେ, ସେମାନେ ଆସିକି ଆପଣଙ୍କ ଘରେ ସେଟଅପ୍ କରିଦେଇଥିଲେ କାଣା? ୟେସ୍, ଫ୍ରି ଅଫ୍ କଷ୍ଟରେ ତାଙ୍କର ଇନଷ୍ଟଲେସନ୍ ଆଉ ଯୋଉ ଟ୍ରେନିଂ ଥିଲା। ଆଚ୍ଛା, ଆଚ୍ଛା। ଆଉ ଯେତେ ଦିନ ପର୍ଯ୍ୟନ୍ତ ନ ଶିଖି ପାରିଛନ୍ତି, ସେମାନେ ୱିଥ୍ ଭିଡ଼ିଓ କଲ୍ କିମ୍ବା ଆସିକି ବି ସବୁ ମାନେ ଫୁଲି ପ୍ରପରଲି ଦେବେ। ପୁରା ମାନେ ସେଟଅପ୍ ବି କରିଦେବେ ଆଉ ପୁରା କେନ୍ତା କାଣା ବନାବାର ଅଛି ସବୁ ଟ୍ରେନିଂ ବି ଦେବେ। ଆଚ୍ଛା, ଆଚ୍ଛା। ମାନେ A two Z ସବୁ କରିଦେବେ ମ୍ୟାଗାଜିନ୍ ବାଲେ, ଖାଲି ତୁମେ ସିଧା ପଇସା ମେସିନଟାକୁ ସୁଇଚଟା ଖାଲି ଅନ୍ ଅଫ୍ ଶିଖିଗଲେ ପେପର ପ୍ଲେଟ୍ ହେଇଯିବ। କିଛି ବହୁତ ଇଜି। କିଛି ଟ୍ରେନିଂ ତା ମାନେ ଯେ ଆପଣ ୱରିଡ୍ ହେଇଯାଉଥିବେ ଯେ ନାଇଁ, କିଛି ଗୋଟେ ଶିଖିବାର ଅଛି, ନା, ସେମିତି କିଛି ନାହିଁ। କିଛି ନାଇଁ, ଖାଲି ବଟମ୍ ମାନେ ଅଛି, ସେଟାକେ ଦାବବାର ଅଛି ଆର୍ କିଛି ନାଇଁ, ମାନେ ବେଶୀ ବି। ତିନିଟା ମୋଡରେ ଚାଲୁଛି ମେସିନଟା। ଗୋଟେ ମାନୁଆଲ ଚାଲୁଛି, ଗୋଟେ ସେମି ଅଟୋମେଟିକ ଚାଲୁଛି, ଗୋଟେ ଅଟୋମେଟିକ ଚାଲୁଛି। ଆମେ ଯେତେବେଳେ ଆଣିଥିଲୁ ମାନୁଆଲରେ ଫାଷ୍ଟ କାମ କଲୁ, ତାପରେ ସେମି ଅଟୋମେଟିକ, ତେଣୁ ସେମି ଅଟୋମେଟିକରୁ ଅଟୋମେଟିକ ହେଲା। ଏବେ ଆଉ ସେସବୁ ଇଏ କଥା, ଆମେ ଡାଇରେକ୍ଟ ସବୁଦିନ ଅଟୋମେଟିକ ହିଁ ଚାଲୁଛି। ଥରେ ସୁଇଚ୍ ଅନ୍ କଲେ ପେପର ଖାଲି ପ୍ଲେଟ୍ ଆପଣ ଖାଲି ଚେଞ୍ଜ କରିବେ, ସିଏ ତାର ଅଟୋମେଟିକ ଉଠିବ, ପଡ଼ିବ, ସବୁ କରିବ। ମାନେ ନିଜକେ ବି ବେଶୀ କାମ କରବାର ନି ପଡ଼େ, କାହିଁକି ମେସିନ୍ ଅଟୋମେଟିକ ହିଁ ଆସିଗଲାନ। ସୁଇଚ୍ ଥରେ ମାରିଦେବେ, ଜଷ୍ଟ ଖାଲି ପେପର ଚେଞ୍ଜ କରିଦେବେ। ହଁ, ମ୍ୟାମ୍, ଆଉ ପେପର ମାନେ କେତେ କାଣା କଷ୍ଟ ପଡୁଛେ, ଆଉ ର ମେଟେରିଆଲଟା କେନୁ ଆନୁଛନ୍, ଏଥିର ବାବଦରେ ଏଇଟା ତ ଆପଣ ଯୋଉଠୁ ରହୁଥିବେ, ଆପଣ ଯୋଉଠି ବି ରହୁଥିବେ, ମ୍ୟାଗାଜିନ୍ରୁ ଆପଣଙ୍କୁ ନିୟର ବାଇର ର ମେଟେରିଆଲର ଡିଟେଲ୍ସ ମିଳିଯିବ। ମାନେ ଏଇ ଯେନ୍ ପ୍ଲେଟଟା ଆପଣ ମାନେ ପଛଆଡ଼େ ଦେଖିପାରୁଥିବେ ଏଇଟା। ଇ ପ୍ଲେଟ୍ ତ ଦେଖନ୍ତୁ, ଏଇଠି ମୁଁ ହଉଛି ଚାରି ପ୍ରକାର, ମୋ ପଛପଟେ ଦେଖିପାରୁଥିବେ କେତେ ଗୁଡ଼େ ର ମେଟେରିଆଲ ଥୁଆ ହେଇଛି। ମୁଁ ଚାରି ପ୍ରକାର ଭେରାଇଟି କରିଛି। ଯୋଉଟା ଏବେ ଧରିଛି ପ୍ରେଜେଣ୍ଟ ବି ସାର୍, ସେଇଟା ହଉଛି ଶିଆଳିଆ କହୁଛନ୍ତି, ଶିଆଳିଆ ଗ୍ରୀନ୍, ଆଉ ବହୁତ ଭେରାଇଟି ଆସୁଛି। ତ ଏଇଟା ହଉଛି ସବୁ ର ମେଟେରିଆଲ, ମାନେ ଯେନ୍ତା ଦେଖିପାରୁଥିବ ବୋର୍ଡ ଭଳିଆ ଅଛି, ବହୁତ ପ୍ରକାରର ଅଛି। ଏଇଟା ଦେଖିପାରୁଥିବ ମୋଟା ମାନେ ପ୍ରିମିୟମଟା ବି ଅଛି ଆଉ ନର୍ମାଲଟା ବି ଅଛି। ଆଉ ଏଇଟା ଇଜିଲି ତୁମେ କେନ୍ସି ବି କ୍ୟାଟରିଂ ବାଲେକୁ ସେଲ୍ କରିପାରବ, ବେଶୀ ସେଲ୍ କରବାର ଅଛି ବେଲେ, ଆଉ ଲୋକାଲ ସପ୍ ମାନକେ ବି ଦେଇ ପାରବ। ଦେଖିପାରୁଥିବ ଏଇଟା ସେ ମେସିନ୍। ମ୍ୟାନୁଆଲରେ କଲେ ବେଶୀ ଇଲେକ୍ଟ୍ରିକ ବିଲ୍ ପଲେଇ ଆସୁଛି? ସେମିତି କିଛି ନାହିଁ। କିଛି ନାହିଁ ନା? ନାଇଁ, ନାଇଁ, ସେମିତି ନାହିଁ। ୱାନ୍ ଫେଜ୍ ଲାଇନରେ ହିଁ ଚାଲୁଛି ସାର୍। ଘରର ଯୋଉ ଲାଇନ ଆପଣ ୟୁଜ କରୁଛନ୍ତି, ସେଇ ଲାଇନରେ ହିଁ ମେସିନ୍ ଚାଲିବ। ମେସିନଟା ପକେଇଲେ ବୋଲି ଆଉ କିଛି ସେଟଅପ୍ ନେବେ ଇଲେକ୍ଟ୍ରିସିଟିର କିଛି ରିକ୍ୱାରମେଣ୍ଟ କିଛି ନାହିଁ ନା? ହଁ। ଇଲେକ୍ଟ୍ରିକ ବିଲ୍ କେତେ ତକ ପଲେଇ ଆସୁଛି ମେସିନ୍ ଲାଗି? ଇଲେକ୍ଟ୍ରିକ ବିଲ୍ ତ ଆମେ ସବୁବେଳେ ମାନେ ଦେଖିଛୁ, କେବେ ତ ଲଗେଇନୁ, ସବମିଟର ନାହିଁ। ଆମେ ଯେତିକି ଆଜ୍ୟୁମ୍ କରୁଛୁ 500, ୱିଦିନ୍ 500, ଯଦି ବି ସେତିକି ମାନେ ପ୍ରଡକ୍ସନ ବାହାରିଲା, ଦିନ ରାତି ମେସିନ୍ ଲାଗିଲା। ଠିକ୍ ଅଛି। ଆଉ ଏଇଟା ତ ଡାଏ ମାନେ ମୁଇଁ ଆଉ ବି ତୁମକୁ ଦେଖେଇଦେମି ସେ କମ୍ପାନୀକେ ଯାଇକରି, ତ ଆରାମସେ କଣ୍ଟାକ୍ଟ କରିପାରବ। ଏଇଟା ମାନେ ଚେଞ୍ଜ ଆରାମସେ କରିପାରବ, ଖାଲି ମେସିନଟା ବାକି ମେନ୍ ରହେବା। ଏଇଟା ପ୍ଲେଟ୍ ମାନେ ଚେଞ୍ଜ କରିପାରବ ଇଜିଲି। ଆଉ ତାର ସେଟଅପ୍ଟା କେନ୍ତା ଅଛି ଦେଖିପାରୁଥିବ ଆରାମସେ, କିଛି ନାଇଁ, ବେଶୀ ଏରିଆ ବି ନି ଲାଗବାର, ଛୋଟଟେ ରୁମରେ ଆରାମସେ ଲଗେଇ ଦେଇକରି ସବୁ ଜିନିଷ କରିପାରବ। ମେସିନ୍ ତ ଲଗେଇଦେଲେ, ଲେକିନ୍ ତାର ସର୍ଭିସ କେନ୍ତା ରହୁଛେ, କାଣା ରହୁଛେ, କମ୍ପାନୀ ବାଲେ ହିଁ ସର୍ଭିସ ଦଉଛନ୍ କି କାଣା? ୟେସ୍, କମ୍ପାନୀ ବାଲା ହିଁ ସର୍ଭିସ ଦଉଛନ୍ତି। ସର୍ଭିସଟା ବି ଭଲ ମ୍ୟାଗାଜିନ୍ର, କିଛି ଅସୁବିଧା ନାହିଁ। କିଛି ଆପଣଙ୍କର ମେସିନ୍ ଯଦି ଅସୁବିଧା ହେଉଛି, ଆପଣ କଲ୍ କରିବେ। ତାଙ୍କର ଗୋଟେ ରୁଲ୍ସ ଅଛି କି 24 ଆୱାର ଭିତରେ ଆପଣଙ୍କୁ ମିଳିଯିବ ବୋଲି। କିନ୍ତୁ ମୁଁ ତ କେବେ ଫିଲ୍ କରିନି ସାର୍ 24 ଆୱାର, ମୋତେ 2 ଟୁ 3 ଆୱାର ଭିତରେ ମୋତେ ସର୍ଭିସ ମିଳିଯାଇଛି। ଆଉ ପିଲା ତାଙ୍କର ବହୁତ ଭଲ, ତାଙ୍କର ସବୁ ଯାକ ଷ୍ଟାଫ୍ ବି ବହୁତ ଭଲ, ସେଥିରେ କିଛି ନାହିଁ। ମ୍ୟାଗାଜିନ୍ ବହୁତ ଭଲ କମ୍ପାନୀ। ମୋର ସମସ୍ତଙ୍କୁ ଆଡ଼ଭାଇସ୍ ରହିବ, ଯିଏ ବି ଯଦି, ମୁଁ ଖାଲି ସିନା ପେପର ପ୍ଲେଟ୍ ଆଣିଛି, କିନ୍ତୁ ତମେମାନେ ଯଦି ପେପର ପ୍ଲେଟ୍ କି ଆଉ କିଛି ମେସିନ୍ ଆଣିବା ପାଇଁ ଚାହୁଁଛ, ମ୍ୟାଗାଜିନ୍ ସର୍ଭିସ ଥରେ ଭିଜିଟ୍ କରନ୍ତୁ। ଆଉ ୱାରେଣ୍ଟି ମେସିନ୍ର କେତେ ଦେଇଥିଲେ? ସାର୍, ମେସିନ୍ର ୱାରେଣ୍ଟି ମୋର 1 ଇୟର୍ ହିଁ ଥିଲା। ହଁ, ବାକି ସବୁ କଥା ତ ଜାନିଗଲା ଭାଇମାନେ। ବାକି ମେନ୍ କଥା ହଉଛି ଇନକମ୍। ଇନକମ୍ କେତେ ଜେନେରେଟ୍ କରୁଛନ୍ ଭାଇ ମାସେକେ? ଲଗଭଗ କେତେ ତକ୍ ହେଇଯାଉଥିବା ଇନକମ୍ ଆପଣଙ୍କର? ସାର୍, ପ୍ରଥମ ମାସ ଯେବେ ମୁଁ ମେସିନ୍ ପକେଇଥିଲି ସାର୍, ସେବେ ହଉଛି ମୁଁ 5000 ହେଇଥିଲା, ତା ପର ମାସରେ 7000, ଏବେ ମୋର 15 ପ୍ଲସ୍ରେ ହିଁ ଚାଲିଛି, 15ରୁ 20 ପ୍ଲସ୍ରେ ହିଁ ଚାଲିଛି। ଆଚ୍ଛା, ଆଚ୍ଛା। ମାନେ ଷ୍ଟାର୍ଟିଂରେ ଇନକମ୍ଟା ଟିକେ ଇଆଡ଼୍ ସିଆଡ଼୍ ହେଇପାରେ, କାହିଁକି କି ପହେଲା ତୁମକୁ ସେଲ୍ କରବାର ପଡ଼ବା, ମାନେ ଜାନବାର କେ ପଡ଼ବା ନା ବିଜନେସ୍ ବାବଦରେ। ବଟ୍ କ'ଣ ଏଇଟା ପେପର ପ୍ଲେଟ୍ ହଉ କ'ଣ, ଆପଣ ଯେକୌଣସି ବିଜନେସ୍ ଯେନ୍ ବିଜନେସ୍ କରିବେ। ବାକି ଯେତେବେଲେ ଟିକେ ଠିକ୍ ଠାକ୍ ହେଇ ବସବା, ଆପଣଙ୍କର ସେଲ୍ ମାନେ ହେଇ ବସବା, ମିନିମମ୍ ମାନେ 15ରୁ 20 ହଜାର ଟଙ୍କା ହଉଛି, ଏଇଟା ମିନିମମ୍ର କଥା। ଆପଣ ଯଦି ବି ଦୁଇ ତିନିଟା ମେସିନ୍ ଲଗେଇଦେବେ ବୋଇଲେ ଆଉ ବି ଜେନେରେଟ୍ କରିପାରବେ, ଆଉ ପିଲାମାନକେ ରଖିକରି ସେଟା ମାନେ ସବୁ ତ ଜାନି ପକା ନା। ଆଉ ମ୍ୟାମ୍ ତାକର ସେୟାର କଲେ କେନ୍ତା ତାକର ଫ୍ରି ଟାଇମ୍ରେ ୟୁଜ୍ କରି କରି ପଇସା ଇନକମ୍ କରିପାରୁଛନ୍। ତ ଯଦି ତୁମକୁ ମାନକୁ ବି ଇ ବିଜନେସ୍ ବାବଦରେ ଆଉ ବି ଅଧିକା ଜାନବାର ଅଛେ, ଆଉ ମେସିନ୍‌କେ ଆପଣଙ୍କର ଘରେ ଲଗାବାର ଅଛେ, ତ ମୁଇଁ ସ୍କ୍ରିନ୍‌ରେ ଗୁଟେ ନମ୍ବର ଦେଇ ଦେଇଛେ, ସେ ନମ୍ବରରେ କଲ୍ କରବେ, ମ୍ୟାଗଜିନ୍ କମ୍ପାନୀର ନା। ତ ଆସିକରି ଥରେ ଭୁବନେଶ୍ୱରକେ ଆସିକରି ଥରେ ଭିଜିଟ୍ ବି କରି ପାରବେ ତାକର କମ୍ପାନୀରେ, ଆଉ ସବୁ ମେସିନ୍ ମାନେ ଦେଖି ପାରବେ। ତ ଇନ ସ୍କ୍ରିନ୍‌ରେ ନମ୍ବର ଅଛେ, କଲ୍ କରିକରି ଆରାମସେ ସବୁ ବୁଝି ପାରବେ। ତ ଯେନ୍ତା କି ଇ ଭିଡିଓରେ ଆପଣ ମାନେ ଦେଖଲେ, ଦିନକେ ଖାଲି 2ରୁ 3 ଘଣ୍ଟା ଦେଇକରି ଆମେ ମାସେକେ 15ରୁ 20 ହଜାର ଟଙ୍କା ଇନକମ୍ କରି ପାରମା। ତ ଯଦି ଆପଣ ମାନକେ ବି ଇ ମେସିନ୍‌ଟା ଘରେ ଲଗାବାର ଅଛେ ବେଲେ ସ୍କ୍ରିନ୍‌ରେ ଦିଆ ହେଇଥିବାର କଣ୍ଟାକ୍ଟ ନମ୍ବରରେ କଣ୍ଟାକ୍ଟ କରୁନ୍ ଆଉ ଭିଜିଟ୍ କରୁନ୍ ମ୍ୟାଗଜେନ୍ ଇଞ୍ଜିନିୟରିଂ ନିକି। ଆଉ ଇତାର ପ୍ରପର ଲୋକେସନ ହଉଛେ fire station square, Baramunda housing board colony, Bhubaneswar. ଇନ ପେପର ପ୍ଲେଟ ମେସିନ୍ ସାଙ୍ଗେ ସାଙ୍ଗେ ଧୂପଖାଡ଼ି ବନାବାର ମେସିନ୍, ସ୍କ୍ରବର ମେସିନ୍, ଆଉ ବି ବହୁତ ସାରା ମେସିନ୍ ମାନେ ଅଛେ।